ງຜູ້ວ່າລາຊະການຈັງຫວັດຍະໂສທອນ ເພິ່ນກໍໄດ້ລຸຍຕວດຢ້ຽມໂຮງຮຽນໃນພື້ນທີ່ຫ່າງໄກ ຊູຍົກລະດັບຄຸນນະພາບຊີວິດເດັກຢ່າງຢັ້ງຢືນ, ພ້ອມເຕືອນໄພງຽບລ້ຽງລູກໂດຍມືຖື ທຳລາຍທັງສະໝອງ ແລະກະສະຕິປັນຍາຄັບ. ທີ່ຈັງຫວັດຍະໂສທອນ, ນາຍຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ ໄດ້ລົງພື້ນທີ່ຕວດຢ້ຽມ ແລະກະໃຫ້ກຳລັງໃຈຄະນະຄູຄັບ, ບຸກຄະລາກອນທາງການສຶກສາ ແລະກະນັກຮຽນໃນພື້ນທີ່ຫ່າງໄກ ນະໂຮງຮຽນບ້ານເໝືອດຂາວ ຕຳບົນມ່ວງ ອຳເພີມະຫາຊະນະໄຊ ແລະກະໂຮງຮຽນວັດບ້ານເປາະ ອຳເພີຄໍວັງ ເພື່ອຕິດຕາມການຂັບເຄື່ອນນະໂຍບາຍດ້ານການສຶກສາ ແລະກະຍົກລະດັບຄຸນນະພາບຊີວິດເດັກນັກຮຽນ. ໂອກາດນີ້ຄັບ, ຜູ້ວ່າລາຊະການຈັງຫວັດຍະໂສທອນ ໄດ້ກ່າວຊື່ນຊົມ ແລະກະຂອບຄຸນບຸກຄະລາກອນທາງການສຶກສາທີ່ທຸ່ມເທພັດທະນາເຍົາວະຊົນ, ພ້ອມກັບເນັ້ນຢ້ຳໃຫ້ສະຖານສຶກສານຳສື່ ແລະກະເທັກໂນໂລຢີສະໄໝໃໝ່ມາປະຍຸກໃຊ້ໃນການຈັດການຮຽນການສອນ ເພື່ອສົ່ງເສີມການຮຽນຮູ້ ແລະກະຕຽມຄວາມພ້ອມໃຫ້ກັບເດັກ ໃຫ້ກ້າວທັນສູ່ໂລກດິຈິທັນ, ຄວບຄູ່ກັບການປູກຝັງຄວາມຄິດສ້າງສັນ ແລະຄຸນນະລັກສະນະທີ່ເປັນປະໂຫຍດຕໍ່ສັງຄົມ. ນອກຈາກນີ້ຄັບ, ຍັງໃຫ້ຄວາມສຳຄັນກັບມາດຕະຖານຄວາມປອດໄພໃນໂຮງຮຽນ, ລວມເຖິງຄຸນນະພາບອາຫານກາງວັນ, ຊຶ່ງຖືວ່າເປັນປັດໄຈສຳຄັນຕໍ່ການຈະເລີນເຕີບໂຕ ແລະພັດທະນາການທາງສະໝອງຂອງເດັກ, ພ້ອມຝາກຄວາມຫ່ວງໃຍເຖິງຜູ້ປົກຄອງ ໃຫ້ດູແລການໃຊ້ໂທລະສັບມືຖືຂອງບຸດຫຼານຢ່າງເໝາະສົມ, ເນື່ອງຈາກການໃຊ້ໜ້າຈໍທີ່ຫຼາຍເກີນໄປ ອາດສົ່ງຜົນກະທົບຕໍ່ສະມາທິ, ການຮຽນຮູ້, ການພັດທະນາການດ້ານອາລົມ ແລະກະທັກສະທາງສັງຄົມຂອງເດັກ. ຂະນະດຽວກັນຄັບ, ທີ່ໝູ່ 6 ບ້ານເປາະ ອຳເພີຄໍວັງ ໄດ້ມີການຕວດປະເມີນໝູ່ບ້ານເຂັ້ມແຂງ ຕາມແນວທາງແຜ່ນດິນທຳ ແຜ່ນດິນທອງ ຫຼື ໝູ່ບ້ານຢູ່ເຢັນ ປະຈຳປີງົບປະມານ ພ.ສ. 2569 ໂດຍຄະນະຄູກໍໄດ້ນຳນັກຮຽນຄັບ ເຂົ້າຮ່ວມກິດຈະກຳ ເພື່ອເປີດໂອກາດໃຫ້ເດັກ ແລະກະເຍົາວະຊົນ ໄດ້ຮຽນຮູ້ເຖິງວິຖີຊຸມຊົນ ແລະການພັດທະນາທ້ອງຖິ່ນຈາກປະສົບການຈິງ ອັນຈະຊ່ອຍສ້າງພູມຄຸ້ມກັນ ແລະກະເຕີບໂຕເປັນກຳລັງສຳຄັນຂອງຈັງຫວັດຍະໂສທອນ ແລະປະເທດຊາດຕໍ່ໄປຄັບ.